ສະຫວັດດີຄັບ ພໍ່ແມ່ພີ່ນ້ອງຜູ້ສູ່ຄົນເດີ ມາເບິ່ງມາຊົມ. ມື້ນີ້ບ່າວສົມຈິດໄດ້ມາຖ່າຍວິວທົ່ງໄຮ່ທົ່ງນາໃຫ້ພີ່ນ້ອງທ່ານຜູ້ຊົມໄດ້ເບິ່ງໄດ້ຊົມເດີພີ່ນ້ອງເດີ. ສຳລັບຄົນທີ່ຢູ່ຕ່າງປະເທດເນາະ ທີ່ເປັນຄົນຊາວໄຮ່ຊາວນາເນາະ ອາດຊິຄິດເຖິງບ້ານເກີດເມືອງນອນຂອງຕົວເອງເນາະ ທົ່ງໄຮ່ທົ່ງນາ ບັນຍາກາດ ກໍຖືວ່າສວຍງາມເລີຍເດີພີ່ນ້ອງເດີ ພີ່ນ້ອງເອີຍ. ທີ່ແລ້ວມະນຸດເຮົາເກີດມາແລ້ວກໍຕ້ອງຕາຍພີ່ນ້ອງ, ແຕ່ປັດຈຸບັນນີ້ຄົນເຮົານີ້ຕ້ອງສູ້ຕ້ອງຊົນ ດີ້ນລົນຫາເງິນຫາຄຳເພື່ອດຳລົງຊີວິດ. ຖ້າບໍ່ມີເງິນບໍ່ມີຄຳນີ້ກໍຢູ່ຍາກເນາະພີ່ນ້ອງເນາະ. ເຂົ້າໃຈການດຳລົງຊີວິດ ເພາະຄົນເຮົາເກີດມາແລ້ວກໍຕ້ອງຕາຍພີ່ນ້ອງເອີຍ, ໜີຄວາມຕາຍບໍ່ພົ້ນ. ສະນັ້ນແລ້ວພີ່ນ້ອງເຮົາເອີຍ ຮັກກັນໄວ້ດີກວ່າຊັງກັນເນາະພີ່ນ້ອງເນາະ. ຢ່າອິດສາພະຍາບາດກັນ. ຄົນບາງຄົນນີ້ກໍອິດສາພະຍາບາດກັນເດ້, ບາງຄົນກໍຢ້ານຄົນອື່ນໄດ້ດີ ກໍອິດສາກັນ. ບໍ່ວ່າຊິເປັນຍາດຕິພີ່ນ້ອງ ຫຼືວ່າອ້າຍເອື້ອຍນ້ອງກັນກໍດີເນາະ, ຢ້ານແຕ່ກັນໄດ້ດື່ນກໍມີ. ຄົນຊຸມື້ພີ່ນ້ອງເອີຍເນາະ, ຄົນເຮົານີ້ຢູ່ບໍ່ຮອດ 100 ປີດອກເນາະ, ຢູ່ບໍ່ຮອດ 100 ປີ ຊຸມື້ນີ້ນະ. ບໍ່ວ່າໜຸ່ມບໍ່ວ່າເຖົ້າເນາະ ຕາຍໝົດ. ສະນັ້ນແລ້ວເຮັດຈັ່ງໃດຊິໃຫ້ມີຄວາມສຸກທີ່ສຸດເດີພີ່ນ້ອງເດີເນາະ. ບັນຍາກາດ ເກັບພາບບັນຍາກາດໃຫ້ພີ່ນ້ອງໄດ້ເບິ່ງໄດ້ຊົມ. ຊີວິດຢ່າຄິດຫຍັງຫຼາຍເນາະ, ຄິດຫຼາຍກໍທຸກ, ຖ້າບໍ່ໄດ້ລະວັງມັນກໍເປັນທຸກພີ່ນ້ອງເອີຍ. ແບບບ່າວສົມຈິດເອົາບັນຍາກາດທຳມະຊາດໃຫ້ເບິ່ງເດີພີ່ນ້ອງເດີ. ຝາກເປັນກຳລັງໃຈໃຫ້ບ່າວສົມຈິດແດ່ ເຮັດວ່າກໍໄດ້ເນາະ. ຖ່າຍບັນຍາກາດໃຫ້ເບິ່ງນີ້ແຫຼະກ່ອນ. ງາມບໍ່ພີ່ນ້ອງ ງາມບໍ່? ອັນນີ້ຢູ່ຝັ່ງໄທເດີນີ້ເດີພີ່ນ້ອງເດີ, ຢູ່ປະເທດໄທເດີນີ້. ງາມທຳມະຊາດເນາະ. ສະນັ້ນພີ່ນ້ອງເຮົາຝາກກົດຕິດຕາມ ກົດໄລກົດແຊ ເປັນກຳລັງໃຈໃຫ້ແດ່ເດີພີ່ນ້ອງເດີ. ພີ່ນ້ອງທັງຝັ່ງໄທ ຫຼືຝັ່ງລາວ ຫຼືວ່າຕ່າງປະເທດກໍດີ ທີ່ຕິດຕາມເນາະ ເປັນກຳລັງໃຈໃຫ້ແດ່ໃນການສູ້ຊີວິດພີ່ນ້ອງ. ທຸກຄົນເກີດມາຕ້ອງສູ້ຊີວິດພີ່ນ້ອງເນາະ. ບໍ່ສູ້ເຮົາກໍບໍ່ມີຢູ່ບໍ່ມີກິນເດ້ພີ່ນ້ອງເນາະ, ບໍ່ມີເງິນບໍ່ມີຄຳເດ້ເນາະ. ຄົນເຮົາປັດຈຸບັນນີ້ສູ້ເພື່ອເງິນເພື່ອຄຳເດ້ພີ່ນ້ອງເອີຍເນາະ. ເອົາ ຝາກກົດໄລກົດແຊກົດຕິດຕາມໄປເດີພີ່ນ້ອງເດີ.